ଜୁହାର ମୋର୍ ଭାଇ ବହିନୀ ମନ୍, ସବୁ ଲୋକ୍ କେନ୍ତା ଅଛସ୍? ଭଗବାନ ଦୟାରେ ସବୁ ଲୋକ୍ ନିମାନ ରୁଆ। ଆଜି ମୁଇଁ କାଏଁ ସେ କୋରାପୁଟିଆ ଦେଶିଆ ରାନ୍ଧା ଲଗେ ମୋର୍ ସବୁ ଦେଶିଆ ଭାଇ ବହିନୀ ମନକେ ସ୍ୱାଗତ କଲିନି। ଦେଖା ଭାଇ ବହିନୀ ମନ୍, ଆଜି ମୁଇଁ ମୁଗ୍‌କେ ପକୁଡ଼ି ବନାଇ କରି ଗୋଟେ ଶାଗ୍ ରାନ୍ଧବି, ତମକେ ଦେଖା କେନ୍ତାର୍ ଲାଗଲାନି ମୋକେ ଦେଖି କରି କୁହାତୁନ୍। ମୁଇଁ ଏ ମୁଗ୍ ଡାଲିକେ ବତରାଇ ରହିଲି, ବତରି ଗଲା ବେ। ମୁଗ୍ ଡାଲି ସଙ୍ଗେ ଏ ବାଦାମ ଚଣାକେ ମିଶା ବତରାଇ ରହିଲି ମୋର୍ ଭାଇ ବହିନୀ ମନ୍। ଏ ବାଦାମ ଚଣାକେ ଆର୍ ମୁଗ୍ ଡାଲିକେ ଆମେ ଅଲପ ଗ୍ରାଇଣ୍ଡର କରିଦେମ୍। ପାନି ନ ପକାଇତେ ମାତର ଗ୍ରାଇଣ୍ଡର କରୁ। ମୁଇଁ ଗୋଟେ ଅଧ କପ୍ ପାରା ମୁଗ୍ ଡାଲି ବତରାଇ ରହିଲି, ଆର୍ ଧୋଇ କରି ଏନ୍ତି ଛାଡ଼ି ରହିଲି। ତାର୍ ପଛେ ମୋର୍ ଭାଇ ବହିନୀ ମନ୍ ଦେଖା, ଏ ଚଣାକେ ମିଶା ଇତି ସେ ପକାଇ ଦେମ୍। ପକାଇ ଦେଇକରି ଗୋଟେ ତିନଟା ପାରା କାଚା ମରିଚକେ ମିଶାମ୍ ଆରି ଗ୍ରାଇଣ୍ଡର କରିଦେମ୍। ମୁଇଁ ଗ୍ରାଇଣ୍ଡର କରବାକେ ନେଲିନି ମୋର୍ ଭାଇ ବହିନୀ ମନ୍। ଦେଖା ମୋର୍ ଭାଇ ବହିନୀ ମନ୍, ମୁଇଁ ଏବେ ଗ୍ରାଇଣ୍ଡର କଲି ସିନା ଚୁନା ବାଟଲା ପାରା ବାଟି ନାଇଁ, ଦରଖଡ଼ିଆ କରି ବାଟଲି ମୁଗ୍‌କେ। ତାକେ ଗୋଟେ ଅଲଗା ଗିନା ଲଗେ ଆମେ ସବୁ ଡାଲି ଦେମ୍। ଦରକଡ଼ିଆ କଲି ଅଛି, ଚୁନା ବାଟଲା ପାରା ମୁଇଁ କାଇଁ ସେଟା କରି ନାଇଁ। ତାର୍ ପଛେ ଆମେ ଜିରା ଖଣ୍ଡେ ପକାଇଦେମ୍। ଜିରା, ଜଡ଼େକ ପାରା ଜିରା ପକାଇଦେଲି। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଖଣ୍ଡେକ ସୁଆଦ ଦେଖିକରି ନୁନ୍ ପକାଇଦେଲିନି। ତାର୍ ପଛେ ଆମେ ଅଲପ ଘାଣ୍ଟି ଦେମ୍। ମୁଗ୍ ପାକୁଡ଼ି ଶାଗ୍ ରାନ୍ଧଲିନି ମୋର୍ ଭାଇ ବହିନୀ ମନ୍। ତମେ ମିଶା ଏନ୍ତି ରାନ୍ଧି କରି ଖାଇ ଦେଖା। ଦରଖଡ଼ିଆ କଲି ଅଛି ମୋର୍ ଭାଇ ବହିନୀ ମନ୍। ଏବେ ଆମେ ଚିକେନ ଗରମ କରୁ। ଆର୍ ମୋର୍ ଭାଇ ବହିନୀ ମନ୍, ଚୁଲିକେ ଲଗାଇ ଦେବି ବେ। ଲଗାଇଦେଲି, କଡ଼େଇ ବସାଇଦେଲି। ଇତି ଆମେ ସୂର୍ଯ୍ୟମୁଖୀ ତେଲ ଖଣ୍ଡେ ପକାଇଦେମ୍ ଛାନବାକେ। ଏ ଚିକନ ଅଲପ ଗରମ ହେବାକେ ଦେମ୍ ମୋର୍ ଭାଇ ବହିନୀ ମନ୍, 1-2 ମିନିଟ ଗରମ ହେବାକେ ଦେମ୍। ଭାଇ ବହିନୀ ମନ୍, ଚିକନ ଅଲପ ଗରମ ହେଇଗଲା। ଆମେ ଏବେ ଏ ମୁଗ୍ ପାକୁଡ଼ି ବନାମ୍ ବେ। ଏବାଟେ ସିଝବାର୍ ଯାକ ଗୋଟେ 2 ମିନିଟ ପାଇଁ ପାସଲା ଉସଲା କରୁଥୁନ୍। ଦେଖା ମୋର୍ ଭାଇ ବହିନୀ ମନ୍, ମୁଗ୍ ପାକୁଡ଼ି ଛାନି ହେଇଗଲା। ମୁଇଁ ଗୋଟେ ଗିନା ଲଗେ ପାନି ନେଲି ଅଛି, ଦେଖା ଏଟା। ଏ ପାନି ଲଗେ ମୁଗ୍ ପାକୁଡ଼ିକେ ଛାନି ଛାନି କରି ପକାଇଦେବି। ଏନ୍ତି କଲେ କାଇଁ ହେଇସି ବୋଇଲେ ଭିତରେ ଯୋଉ ଆମେ ଶାଗ୍ ରାନ୍ଧଲା ବେଲେ ପାନି ଅଧିକ ନ ଶୋଷେ କି ଆର୍ ସେଟାର୍ ପାଇଁ। ଏନ୍ତି କରି ଆମେ ସବୁ ମୁଗ୍‌କେ ପାକୁଡ଼ି ବନାଇଦେମୁ। ଦେଖା ମୋର୍ ଭାଇ ବହିନୀ ମନ୍, ସବୁ ପାକୁଡ଼ି ଛାନିଦେଲି ଆର୍ ପାନି ଲଗେ ରଖେଇଦେଲି। ଏବେ ଆମେ ଏ ତେଲକେ ଅଲଗା ଜାଗା ଲଗେ ବେଟୁ। ଦେଖା ମୋର୍ ଭାଇ ବହିନୀ ମନ୍, ଇତି ସେ ଚିକନ ଖଣ୍ଡେ ଛାଡ଼ି ରହିଲି। ଏବେ ଆମେ କାଇଁ କରୁ, ସରସୁ ଖଣ୍ଡେକ, ଜିରା ଖଣ୍ଡେକ ପକାଇଦେମ୍। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଖାଇବା ହିଙ୍ଗୁ ଖଣ୍ଡେକ, ହିଙ୍ଗୁ। ଦେଖା ମୋର୍ ଭାଇ ବହିନୀ ମନ୍, ପକାଇ ସାରଲା ପଛେ ଆମେ କାଇଁ କରୁ, ଏ ତେଜ ପତର ପକାଇଦେମ୍, ଏ ଦାରୁ ପାରାଟା ଗୋଟେ ପକାଇଦେମ୍। ତାର୍ ପଛେ ଫୁଲ୍ ବିଲାଇ କରି ମୁଇଁ ପକାଇଲିନି ଫୁଲ୍‌କେ। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଏତ୍କି ସାରଲା ପଛେ ଏ ଲସୁନ ଗୋଟେ ତିନ୍ ଚାରି ପକୁଡ଼ା ପାରା ନେଲି ଅଛି, ସେଟା ସାନ ସାନ କରି କାଟଲି ଅଛି, ତାକେ ପକାଇଦେମ୍। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ମରିଚ, ଶୁଖଲା ମରିଚ ଦୁଇଟା ପକାଇଦେମ୍। ଶୁଖଲା ମରିଚ ଦୁଇଟା ପକାଇଲା ପଛେ ପିଆଜକେ ପକାଇଦେମ୍। ପିଆଜକେ ପକାଇ କରି ଅଲପ କାଲା ବିଲା କରିଦେମ୍। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଇଏ ଆଦାକେ ନାଇଁ କି ଛେଚ୍ ଛେଚ୍ କଲି ଅଛି, ଆରେ ପକାଇଦେଲି। ଏଥି ପକାଇ କରି ବେଶୀ ମିଶା ଆମେ କାଇ ସେ ସୁନେଲି କଲର୍ ରହିଲା ପରା ନ କରୁ, ଅଲପ ଅଲପ ସୁନେଲି କଲର୍ ରହିଛି, ସେତ୍କି ଅଲପ କାଲାମ ଆରେ ଫୁଟନାକେ ରଖୁ। ଦେଖ ମୋର୍ ଭାଇ ଭଉଣୀ ମନ୍, ଆମେ ବେଶୀ ଫ୍ରାଏ ନ କରୁ ବୋଲିକରି କହିଦେଲି, ବେଶୀ ଫ୍ରାଏ ନ କରୁ, କାଇକେ ବୋଇଲେ ପିଆଜ ଯେନ୍ତି ଅଲପ ଅଲପ ଫ୍ରାଏ ହୋଇର। ତାର୍ ପଛେ ମୋର୍ ଭାଇ ଭଉଣୀ ମନ୍ ଦେଖା, ଏଦେ ବେଜରି ନାଇଁ କି ଅଧ ଛଡ଼ା ପାରା, ଛଡ଼େ କାଟି କରି ପକାଇଦେଲି ମୁଇଁ। ତାର୍ ପଛେ ମୋର୍ ଭାଇ ଭଉଣୀ ମନ୍ ଜିରା ଗୁଣ୍ଡ ଖଣ୍ଡେ ପକାଇଦେମି। ତାର୍ ପଛେ ଆମେ ତ ନୁନ୍ ପକାଇ ଦେଲୁ, ହେଲେ ମିଶା ସ୍ୱାଦ ଦେଖିକରି ନୁନ୍ ପକା। ତାର୍ ପଛେ ମୋର୍ ଭାଇ ଭଉଣୀ ମନ୍ ମରିଚ ଗୁଣ୍ଡ ଖଣ୍ଡେ ପକାଇଲିନି, ଆରେ ହଲ୍ଦି ଗୁଣ୍ଡ ମିଶା ଅଧ ଚାମଚ ପକାଇଲିନି। ତାର୍ ପଛେ ଆମେ ଅଲପ ଘାଣ୍ଟି ଦେମ୍, ଯେନ୍ତିକି ଟମାଟୋ ଅଲପ ମରି ଆଇଲା ପାରା, ଆମର୍ ତେଲ୍ ଲଗେ ମିଶିକରି ସିଝଲା ପାରା ଅଲପ ଘାଣ୍ଟି ଦେମ୍। ତାର୍ ପଛେ ମୋର୍ ଭାଇ ଭଉଣୀ ମନ୍ ଘାଣ୍ଟି ଏକା ଲାଗସି ରମ୍, ଟମାଟୋ ଅଲପ ସିଝବା ପାରା। ସିଝିଗଲା ପଛେ ଆମେ କାଇ କରୁ ମୋର୍ ଭାଇ ଭଉଣୀ ମନ୍, ଏ ଯେନ୍ ଦହିକେ ମୁଇଁ ଅଲପ ଗ୍ରାଇଣ୍ଡର କରିଦେଲି, ଏ ଦହିକେ ପକାଇଦେମି ଏଥି। ଦହିକେ ପକାଇଦେଲି ଏବେ ମୋର୍ ଭାଇ ଭଉଣୀ ମନ୍, ଆରେ ମସଲା ଲଗେ ଅଲପ ସିଝଲା ପାରା ଘାଣ୍ଟି ଦେମି। ତାର୍ ପଛେ ପାନି ଗୁଡ଼ିକ ପକାଇଦେମି। ପାନି ଗୁଡ଼ିକ ପକାଇଦେମ୍। ଆରି ଅଲପ ଗୋଟେ 2 ମିନିଟର ପାଇଁ ଢାକନା ଢାବି ଦେମ୍। ସିମ୍ କରି ଢାକନା ଢାବା। ଦେଖା ମୋର୍ ଭାଇ ବହିନୀ ମନ୍, ଢାକନା ବେଟି ଦେଲି, ଉକଲଲାନି କେଡ଼େ ସୁନ୍ଦର। ଆମେ କାଇ କରୁ ତାର୍ ପଛେ ଏ ଯେନ୍ ବଡ଼ିକେ ଆମେ ପାନି ଲଗେ ପକାଇ କରି ସଙ୍ଗେଇ ରହିଲୁ, ସେ ବଡ଼ିକେ ପକାଇ ଦେମ୍। କାଇକେ ପାନି ଲଗେ ପକାଇ ରହିଲି ବୋଇଲେ, ପାନି ଶାଗ୍ ରାନ୍ଧଲେ ସରି ନ ଶୋଷ ବୋଲି କରି। ଦେଖଲାସ୍ ମୋର୍ ଭାଇ ବହିନୀ ମନ୍, କେଡ଼େ ସୁନ୍ଦର ମୁଗ୍ ବଡ଼ି ଶାଗ୍ ହୋଇଗଲା କି ନାଇଁ, ପାକୁଡ଼ି, ମୁଗ୍ ପାକୁଡ଼ି। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଅଲପ କାଇ ସେ ବ୍ଲାକ୍ ପେପର ବୋଲବାଇ, ଆକେ ଗୋଲମରିଚ ଗୁଣ୍ଡ, ଗୋଲମରିଚ ଗୁଣ୍ଡ ଅଲପ ଉପରେ ଉପରେ ଖଣ୍ଡେକେ, ବେଶୀ ନାଇଁ, ପକାଇଦେମ୍। ତାର୍ ପଛେ ଅଲପ ଘାଣ୍ଟି ଦେମ୍। ଆରି ଗୋଟେ 2 ମିନିଟର ପାଇଁ ଉକଲବାକେ ଦେମ୍ ମୋର୍ ଭାଇ ବହିନୀ ମନ୍। ଦେଖା ମୋର୍ ଭାଇ ବହିନୀ ମନ୍, ଉକଲଲାନି। ଉକଲଲା ବେଲେ ଆମେ ଏ ଲେମ୍ବୁ ବେଶୀ ନାଇଁ, ଗୋଟେ ଦୁଇ ତିନି ଟୁପା ରସ୍ ପକାଇଦେମ୍। ଲେମ୍ବୁର ରସ୍ ନେକି ପକାଇଲେ ସରି, ଦହି ସଙ୍ଗେ ମିଶଲେ ସରି ବଡ଼େ ସୁନ୍ଦର ସୁଆଦ ଆଇସି ମୋର୍ ଭାଇ ବହିନୀ ମନ୍। ତାର୍ ପଛେ ତମେ ଚାହିଁସା ବୋଇଲେ ବେଶୀ ଖଟା ନ ଖାଇବାର ହେଲେ, ବେଶୀ ଆମିଲ ନ ଖାଇବାର ହେଲେ ଚିନି ଖଣ୍ଡେ ପକାଇ ଦିଆସ୍। ସେଟା ତମର ଉପରେ ରହିଲା, ଚିନି ପକାଇଲେ ମିଶା ହୋଇସି, ନ ପକାଇଲେ ମିଶା ହୋଇସି। ମୁଇଁ ଖଣ୍ଡେ ପକାଇଦେଲି। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ମୁଇଁ ଖଣ୍ଡେକ ପାରା କ୍ରିମ୍ ନେଲି ଅଛି, ବେଶୀ ନେଇ ନାଇଁ, ଖଣ୍ଡେକ। ଖଣ୍ଡେକ କ୍ରିମ୍ ନେଲି ଅଛି। ଏବେ ଘାଣ୍ଟି ଦେଲି ମୋର୍ ଭାଇ ବହିନୀ ମନ୍, ଆରି 1 ମିନିଟର ପାଇଁ ଆମେ ଅଲପ ଢାକନା ଢାବି କରି ସିଝବାକେ ଦେମି। ଦେଖା ମୋର୍ ଲାଷ୍ଟ ହୋଇଗଲା ମୋର୍ ଭାଇ ବହିନୀ ମନ୍। ଢାକନା ବେଟି ଦେଲି, କେଡ଼େ ସୁନ୍ଦର ଉକଲଲାନି ଆମର୍ ମୁଗ୍ ବଡ଼ି ଶାଗ୍, ମୁଗ୍ ପାକୁଡ଼ି ବଲା, ନହେଲେ ମୁଗ୍ ବଡ଼ି ବଲା ଶାଗ୍ କେଡ଼େ ସୁନ୍ଦର ଉକଲଲାନି, କେଡ଼େ ସୁନ୍ଦର ବାସ୍ନା ଆଇଲାନି। ଲାଷ୍ଟକେ ଆମେ କାଇ କରୁ, ସାରା ସାରି ବେଲେ ଧନିଆ ପତର ଖଣ୍ଡେ ପକାଇ ଦେମାରି ଉପରେ ଧନିଆ ପତର ବାସ୍ନା ମିଶା ଅଲପ କେଡ଼େ ସୁନ୍ଦର ଲାଗ୍ସି। ଦେଖା ମୋର୍ ଭାଇ ବହିନୀ ମନ୍, ମୁଇଁ ଯେନ୍ତି ମୁଗ୍ ପାକୁଡ଼ି ଶାଗ୍ ରାନ୍ଧଲି, ସେନ୍ତି ତୁମି ରାନ୍ଧି କରି ଖାଇ ଦେଖା, ତୁମକେ ନିଶ୍ଚୟ ଭଲ୍ ଲାଗ୍ସି। ଏଟା ବେଶୀ ପରର୍ ଶାଗ୍ ନୁହେଁ, ବେଶୀ ଟାଇମ୍ ନ ନିଏ ମୋର୍ ଭାଇ ବହିନୀ ମନ୍। ଅଧିକ ହେଲେ ଗୋଟେ 15-20 ମିନିଟର୍ ଶାଗ୍। ତୁମକେ ଯଦି ସମୟ ନ ରହେ କାମ୍ ଯିବାକେ, ଏ ଶାଗ୍ ତୁମେ ରାନ୍ଧି କରି ଖାଇ କରି ଦେଖା ମୋର୍ ଭାଇ ବହିନୀ ମନ୍, ତୁମକେ ନିଶ୍ଚୟ ଭଲ୍ ଲାଗ୍ସି। ଆର୍ ଏଟା ମୋର୍ ଜେଜେ ମକେ ଶିଖାଇ ରହିଲା, ସେଟା ମୁଇଁ ଆଜି ତୁମକେ ରାନ୍ଧି କରି ଦେଖାଇଲିନି। ଯଦି ତୁମକେ ଭଲ୍ ଲାଗଲା ବଇଲେ ମିଶା କମେଣ୍ଟ କରା, ଖରାପ ଲାଗଲେ ମିଶା କମେଣ୍ଟ କରା। ମାତର୍ ମୋର୍ ବିଶ୍ୱାସ ଆଛେ, ଏ ଶାଗ୍, ମୁଗ୍ ପାକୁଡ଼ି ଶାଗ୍, ଭାତ୍ ସଙ୍ଗେ ଖାଇଲେ ମିଶା ଭଲ୍ ଲାଗ୍ସି, ରୁଟି ସଙ୍ଗେ ଖାଇଲେ ମିଶା ଭଲ୍ ଲାଗ୍ସି, ଆମର୍ ମାଣ୍ଡିଆ ଅଣ୍ଡା ସଙ୍ଗେ ଖାଇଲେ ମିଶା ଭଲ୍ ଲାଗ୍ସି, ମାଣ୍ଡିଆ ମାଣ୍ଡରୁ ସଙ୍ଗେ ଖାଇଲେ ମିଶା ଭଲ୍ ଲାଗ୍ସି ମୋର୍ ଭାଇ ବହିନୀ ମନ୍। ଏ ଶାଗ୍ ନିକି ତୁମି ରାନ୍ଧି କରି ଖାଇ ଦେଖା। ତାର୍ ପଛେ ମକେ ଲେଖି କରି ଜଣା କେନ୍ତା ଲାଗଲା। ଭାଇ ବହିନୀ ମନ୍, କମେଣ୍ଟ କରା, ଲାଇକ୍ କରା, ସବସ୍କ୍ରାଇବ୍ କରା, ଆରି ସେୟାର କରା। ତେବେ ସିନା ମୁଇଁ ଜାନବି ଯେ ଭଲ୍ ରାନ୍ଧଲିନି କି ଖରାପ ରାନ୍ଧଲିନି। ତମେ ମକେ କମେଣ୍ଟ କଲେ ସିନା, ସେୟାର କଲେ ସିନା, କି ସବସ୍କ୍ରାଇବ୍ କଲେ ସିନା ମୁଇଁ ଜାନବି ମୋର୍ ଭାଇ ବହିନୀ ମନ୍। ଦେଖା, କେଡ଼େ ସୁନ୍ଦର ମୁଗ୍ ଶାଗ୍ ହୋଇଗଲା ମୋର୍ ଭାଇ ବହିନୀ ମନ୍। କାଇକେ ବୋଇଲେ ପାନି ମିଶା ନ ଆଟେ, ରୁଷରୁଷା ଜଲ୍ ହୋଇକରି ବଡ଼େ ସୁନ୍ଦର ମାଉଁସ୍ ଶାଗ୍ ପାରା ବାସ୍ନା ଦେଲାନି। ତମେ ଏନ୍ତି ରାନ୍ଧି ଖାଇ ଦେଖା। ମୁଇଁ ଏବେ ଗ୍ୟାସ୍ ବନ୍ଦ କଲି ବେ, ଉତରାଇ ଦେବି ବେ କଡ଼େଇ ସଙ୍ଗେ, ଆରି ଆମର୍ ଘରର୍ ଲୋକକେ ଖାଇବାକେ ଦେବି ବେ ମୋର୍ ଭାଇ ବହିନୀ ମନ୍। ଜୁଆର ମୋର୍ ଭାଇ ବହିନୀ ମନ୍, ଏତ୍କି ମକେ ସମୟ ଦେଇ ରହିବା ପାଇଁ ତମକେ କୋଟି କୋଟି ଜୁଆର। ରଖଲିନି ମୋର୍ ଭାଇ ବହିନୀ ମନ୍, ଗାଲିନି।